ܫܠܡܐ ܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܣܕܪܐ ܕ11، ܝܥܢܝ ܝܘܠܦܢ ܦܝܙܝܐ ܕܣܕܪܐ ܕ11. ܒܫܩܠܚ ܕܪܫܐ ܪܒܝܥܝܐ ܡܢ ܦܣܘܩܐ ܩܕܡܝܐ. ܓܘ ܕܪܫܐ ܬܠܝܬܝܐ، ܕܪܫܐ ܙܝܠ ܗܘܐ ܠܗ، ܡܨܘܬ ܗܘܐ ܠܝ، ܩܡ ܦܫܩܢ ܗܘܐ ܠܘܟܘܢ، ܝܥܢܝ ܩܡ ܫܩܠܚ ܗܘܐ ܬܘܩܠܬܐ ܩܕܡܝܬܐ، ܐܝ ܕܝܠܗ delta X ܩܐܠ 2 VI ܝܬܝܪ VF delta T، ܬܘܩܠܬܐ ܬܪܝܢܝܬܐ ܐܝ ܕܝܠܗ VF ܫܘܐ VI، ܐܝ ܒܝܬ delta T. ܒܡܦܠܚܬܐ ܕܬܘܩܠܬܐ ܩܕܡܝܬܐ ܘܬܘܩܠܬܐ ܬܪܝܢܝܬܐ، ܡܨܝܢ ܦܠܛܝܢ ܬܘܩܠܬܐ ܬܠܝܬܝܬܐ، ܐܝ ܕܝܠܗ delta X ܫܘܐ VI delta T ܝܬܝܪ 1 ܥܠ 2 A delta T ܡܪܒܥܬܐ، delta T ܡܪܒܥܬܐ. ܗܘ ܡܢܕܝ ܐܢܢܩܝܐ ܝܠܗ ܩܕ ܕܐܟܝ ܡܨܝܢ ܫܪܝܢ ܐܢܐ ܬܘܩܠܝܬ̈ܐ، ܝܥܢܝ ܕܐܬܐ ܠܝ ܫܘܐܠܐ، ܐܢܝ ܬܘܩܠܬܐ ܡܦܠܚܝܢ ܩܕ ܫܪܝܢ ܗܘ ܫܘܐܠܐ، ܐܝܐ ܠܦܝܬܘܢ ܠܗ ܐܢܝ ܬܘܩܠܝܬ̈ܐ، ܟܠ ܬܘܩܠܬܐ ܡܘܕܝ ܝܠܗ ܠܦܝܬܘܢ ܠܗ، ܠܦܝܬܘܢ ܠܗ ܐܝܡܐ ܝܢ ܐܝܟܐ ܦܝܫܐ ܡܘܦܠܚܬܐ ܐܝ ܬܘܩܠܬܐ ܓܘ ܫܘܐܠܐ. ܐܦ ܬܡܐ ܐܝܬܠܢ ܚܕ ܛܘܦܣܐ، ܫܪܝܢ ܛܘܦܣܐ ܚܕ ܕܠܬ، ܘܐܦ ܫܘܐܠܐ ܐܚܪܢܐ ܦܝܫܝ ܫܪܝܐ ܐܝܟ ܛܘܦܣܐ. ܛܘܦܣܐ ܚܕ ܕܠܬ، ܗܠܒܬ ܓܘ ܕܐܘܐ ܛܘܦܣܐ ܚܕ ܕܠܬ ܡܦܠܘܚܐ ܝܠܗ ܟܠ ܡܢ ܬܘܩܠܬܐ ܬܪܝܢܬܐ ܘܬܘܩܠܬܐ ܬܠܝܬܝܬܐ ܡܚܕܕܐ. ܛܘܦܣܐ ܚܕ ܕܠܬ، ܛܘܦܣܐ ܚܕ ܕܠܬ. ܓܘ ܛܘܦܣܐ ܚܕ ܕܠܬ ܐܘ ܕܝܠܗ ܦܐܬܐ ܕ19. ܓܘ ܕܐܘܐ ܛܘܦܣܐ ܒܐܡܪܐ ܝܠܗ ܐܙܠ ܛܝܣܐ ܡܢ ܐܝܟܢܝܘܬܐ ܕܫܠܝܘܬܐ. ܐܝܟܢܝܘܬܐ ܕܫܠܝܘܬܐ ܝܥܢܝ VI ܗܝܘܐ. ܐܝܡܢ ܕܥܒܪ ܡܢ ܐܝܟܢܝܘܬܐ ܕܫܠܝܘܬܐ ܡܥܢܝܐ VI ܝܠܗ 0 ܡܬܪ ܥܠ second. ܝܠܗ 0 ܡܬܪ ܥܠ second. ܒܓܝܠܘܬܐ ܣܬܬܐ ܟܘܝܐ ܠܗ 4.8 ܡܬܪ ܥܠ second ܡܪܒܥܐ. ܓܝܠܘܬܐ، ܟܘܝܐ ܠܗ ܕܓܝܠܘܬܐ ܝܠܗ 4.8 ܡܬܪ ܥܠ second ܡܪܒܥܐ. ܡܬܪ ܥܠ second ܡܪܒܥܐ. ܠܡܬܚܐ 15 second. ܡܬܚܐ ܙܒܢܢܝܐ ܝܠܗ 15 second. Delta T ܝܠܗ 15 second. ܫܘܐܠܐ ܒܐܡܪܐ ܝܠܗ، ܟܡܐ ܡܛܝܐ ܣܪܗܒܐ ܕܩܠܥܬܐ، ܝܥܢܝ ܣܪܗܒܐ ܫܘܠܡܝܐ ܟܡܐ ܡܛܐ، ܟܡܐ ܘܠܐ ܕܗܘܐ ܐܘܪܚܐ ܕܡܕܪܩܐ ܕܫܒܩ ܛܝܣܬܐ ܕܩܠܥܐ. ܝܥܢܝ ܐܝܬ ܬܪܝ ܓܢܝܙ̈ܐ ܐܟܐ. ܚܕ ܡܢܗ ܝܠܗ VF، ܗܘ ܐܚܪܢܐ ܝܠܗ delta X. ܐܝܟ ܕܝܠܗ ܒܐܡܪܐ ܝܠܗ ܐܘܪܚܐ ܕܡܕܪܩܐ ܩܕ ܗܠ ܩܕ ܫܒܩ ܛܝܣܬܐ ܕܩܠܥܐ ܝܠܗ ܡܙܝܓܢܘܬܐ، ܡܥܢܝܐ ܡܙܝܓܢܘܬܐ ܕܩܡ ܩܛܥܐ ܠܗ ܐܝ ܛܝܣܬܐ. ܐܝ ܛܝܣܬܐ، ܝܥܢܝ ܛܝܣܬܐ ܐܝܓܗ ܛܪܝܐ ܒܐܙܠܐ ܝܠܗ ܛܝܪܐ، ܒܐܙܠܐ ܝܠܗ ܗܕܝ ܗܕܝ ܩܕܡܝܐ ܛܪܝܐ، ܗܕܝ ܗܕܝ، بعدين ܐܝܓܗ ܕܐܬܝܐ ܩܕ ܦܪܩܐ ܠܗ ܗܘ ܡܕܪܩܐ، ܗܘ مدرج ܕܡܨܚ ܕܐܡܪܚ ܕܐܝ ܕܘܟܬܐ، ܐܝ مدرج، ܕܐܬܐ ܒܐܙܠܐ ܩܕ ܦܪܩ ܗܘ مدرج، ܡܘܕܝ ܦܪܩ؟ ܡܫܪܝܐ ܐܝ ܛܝܣܬܐ ܩܠܥܐ، ܡܫܪܝܐ ܦܪܚܐ. ܦܐ ܐܘܪܚܐ ܕܗܘ ܡܕܪܩܐ ܝܠܗ ܪܚܩܘܬܐ ܕܝܠܗ ܩܛܥܐ ܠܗ ܐܝ ܛܝܪܐ، ܐܝ ܛܝܣܬܐ ܓܘ مطار. ܐܝ ܛܝܣܬܐ ܟܡܐ ܝܠܗ ܪܚܩܘܬܐ ܩܛܥܐ ܠܗ. ܒܬ ܐܬܝܢ ܩܕܡܝܐ ܦܠܛܝܢ ܣܪܗܒܐ ܫܘܠܡܝܐ. ܣܪܗܒܐ ܫܘܠܡܝܐ، ܐܢ ܚܪܝܢ ܣܪܗܒܐ ܫܘܠܡܝܐ، ܒܬ ܚܙܝܢ ܐܢܝ ܡܢ ܕܐܢܐ ܬܠܬܐ ܡܦܠܚܝܢ. ܐܢܝ ܡܢ ܕܐܢܐ ܬܠܬܐ ܡܦܠܚܝܢ. ܐܢ ܚܪܝܢ ܬܡܐ، ܓܘ ܕܗܝ ܩܕܡܝܬܐ ܚܙܝܐ ܝܬܘܢ delta X ܠܝܬ ܠܝ. ܚܙܝܐ ܝܬܘܢ delta X ܠܝܬ ܠܝ. ܠܐ ܡܨܝܢ ܦܠܛܝܢ ܣܒܒ ܐܝܬ ܬܪܝ ܓܢܝܙ̈ܐ، VF ܘdelta X، ܠܐ ܡܨܝܢ. ܒܬ ܐܬܝܢ ܓܘ ܕܗܝ ܬܪܝ، ܚܙܝܐ ܝܬܘܢ VF، VI ܘܐܝ delta T، ܐܢܐ ܟܠܗ ܐܝܬ ܠܝ، ܡܨܝܢ ܫܪܝܢ VF. ܡܨܝܢ ܫܪܝܢ VF ܣܢܝܘܬܐ. ܒܬ ܐܬܝܢ ܕܐܡܪܝܢ VF ܫܘܐ VI ܝܬܝܪ A delta T. ܩܡܘܕܝ؟ ܣܒܒ ܟܠ ܡܢ ܚܙܝܐ ܝܬܘܢ VI ܘA ܘdelta T ܐܝܬ ܠܝ ܓܘ ܫܘܐܠܐ. ܝܥܢܝ ܦܫܝܛܘܬܐ ܡܨܝܢ ܫܪܝܢ، ܐܝܐ 0 ܝܠܗ ܝܬܝܪ 4.8 ܘܦܦܬ 15. ܗܠܒܬ ܬܡܐ ܡܬܪ ܥܠ second، second ܝܠܗ، ܠܐ ܥܒܕܚ ܫܘܚܠܦܐ ܓܘ ܚܕܝܘܬܐ، ܠܐ ܡܫܚܠܦܚ ܚܕܝܘܬܐ، ܫܒܘܩ ܕܝܠܗ VF ܦܠܛܐ 72 ܡܬܪ ܥܠ second. ܐܝܐ ܟܘܝܠܐ ܕVF ܦܠܛܐ. ܟܘܝܠܐ ܕVF ܝܠܗ 72 ܡܬܪ ܥܠ second. ܒܬ ܐܬܝܢ ܐܚܪܝܬܐ delta X. Delta X ܐܦ ܐܝ ܚܪܝܢ، delta X ܐܢܝ ܡܢ ܕܐܢܐ ܡܨܝܢ ܦܠܛܝܢ، ܗܠܒܬ ܓܘ ܕܐܝܐ ܬܪܝ ܠܐ ܡܨܝܢ ܦܠܛܝܢ delta X، ܠܐ ܡܨܝܢ ܫܪܝܢ delta X، ܣܒܒ ܠܝܬ ܠܝ delta X أصلا. ܡܨܝܢ ܫܪܝܢ ܒܕ ܩܕܡܝܬܐ ܐܘ ܒܕ ܬܠܬܐ. ܩܡܘܕܝ؟ ܒܕܗܝ ܩܕܡܝܬܐ ܚܙܝܐ ܝܬܘܢ ܐܝܬ ܠܝ ܟܠ ܡܢ VI ܘVF ܘܕܠܬܐ ܬܝ. VI ܐܝܬ ܠܝ، VF ܦܘܠܛܐ ܠܝ، ܐܝܬ ܠܝ ܐܦ ܕܠܬܐ ܬܝ. ܝܥܢܝ ܡܨܝܢ ܫܪܝܢ ܒܕܗܝ ܩܕܡܝܬܐ. ܡܨܝܬܘܢ ܫܪܝܬܘܢ ܒܕܗܝ ܩܕܡܝܬܐ. ܐܘܦ ܡܨܝܬܘܢ ܫܪܝܬܘܢ ܠܗ ܒܕܗܝ ܚܪܬܐ. ܝܥܢܝ ܒܬܪܘܝܗܝ ܡܨܚ ܫܪܚ ܠܗ. ܒܕܗܝ ܩܕܡܝܬܐ، ܒܕܗܝ ܚܪܬܐ. ܓܘ ܕܗܝ ܚܪܬܐ ܡܨܝܢ ܫܪܝܢ ܠܗ، VI ܐܝܬ ܠܝ، ܕܠܬܐ ܬܝ ܐܝܬ ܠܝ، ܘܐܘܦ A ܐܝܬ ܠܝ. ܫܪܝܢ ܒܕܗܝ ܚܪܬܐ ܣܒܒ ܕܪܫܢ ܝܠܗ ܬܘܩܠܬܐ ܬܪܝܢܬܐ ܘܬܠܝܬܝܬܐ. ܕܐܬܝܢ ܕܐܡܪܝܢ ܕܠܬܐ X ܫܘܐ VI ܕܠܬܐ T ܝܬܝܪ ܚܕ ܥܠ ܬܪܝ A ܕܠܬܐ T ܡܪܒܥܐ. ܡܨܝܢ ܫܪܝܢ ܠܗ ܒܕܐܝܐ، ܕܐܬܝܢ VI ܕܠܬܐ T، VI ܝܠܗ 0 ܝܠܗ، ܘܒܒܬ ܕܠܬܐ T ܒܝܢ 15، ܝܬܝܪ ܚܕ ܥܠ ܬܪܝ A ܝܠܗ 4.8، ܘܒܒܬ ܕܠܬܐ T ܡܪܒܥܐ 15 ܡܪܒܥܐ. ܡܪܒܥܝܬܘܢ ܠܗ 15، ܦܠܛܐ، ܚܫܒܬܝ ܦܠܛܐ 225. ܐܝܐ 0 ܝܠܗ، ܡܢ ܕܝܗ ܫܘܐ، ܐܦܝܐ ܫܪܝܬܘܢ ܠܗ ܦܠܛܐ ܠܝ ܕܠܬܐ X. ܕܠܬܐ X ܦܠܛܐ 540 ܡܬܪ̈ܐ. ܡܢ ܕܝܗ ܕܠܬܐ X ܦܠܛܐ ܠܝ 540 ܡܬܪ̈ܐ. ܚܙܝܬܘܢ؟ ܦܠܛܝ ܕܠܬܐ X ܗܘ ܒܙܝܓܢܘܬܐ. ܝܥܢܝ ܓܘ ܕܐܘܐ ܛܘܦܣܐ ܡܚܙܢ ܐܘܐ ܛܘܦܣܐ ܩܕ ܕܐܟܝ ܡܨܝܢ ܫܪܝܢ، ܝܥܢܝ ܐܢ ܗܘܐ ܠܝ ܬܠܬ ܬܘܩܠܝܬ̈ܐ ܐܘ ܐܪܒܥܐ، ܐܢܝ ܬܘܩܠܬܐ ܡܓܒܝܢ. ܡܢܕܝ ܩܕܡܝܐ ܝܗܒܬ ܛܘܦܣܐ، ܡܘܕܝ ܝܠܗ ܝܗܒܬ ܫܘܐܠܐ، ܡܘܕܝ ܝܠܗ ܝܗܒܢ ܓܘ ܫܘܐܠܐ، ܡܘܕܝ ܝܠܗ ܓܢܝܙܐ، ܒܥܕܝܢ ܡܠܚܡܝܢ ܠܗ ܝܗܒܐ ܓܢܝܙܐ ܡܢ ܕܐܝ ܬܘܩܠܬܐ ܕܒܥܝܢ ܐܢܐ ܫܪܝܢ ܠܗ. ܩܐ ܛܘܦܣܐ ܚܙܝܬܘܢ، ܛܠܒܐ ܝܠܗ ܡܢܝ ܣܘܪܒܐ ܫܘܠܡܝܐ VF. ܚܪܝ ܡܢ ܕܐܢܐ ܬܘܩܠܝܬ̈ܐ، ܗܠܒܬ ܓܪܓ ܐܢܐ ܬܘܩܠܝܬ̈ܐ ܠܦܝܢ ܠܗ. ܓܪܓ ܚܦܝܛܝܢ ܐܢܐ ܬܘܩܠܝܬ̈ܐ ܠܦܝܢ ܠܗ، ܚܪܝܢ ܐܢܝ ܬܘܩܠܬܐ ܠܚܝܡܬܐ. ܝܥܢܝ ܛܠܒܐ ܝܠܗ VF. ܗܠܒܬ ܒܚܙܝܐ ܝܘܢ ܬܡܐ ܐܝܬ ܠܝ VF. ܓܘ ܕܗܝ ܬܘܩܠܬܐ ܬܠܝܬܝܬܐ ܠܝܬܢ VF، ܠܐ ܡܨܝܢ ܫܪܝܢ ܠܗ ܣܒܒ ܠܝܬ ܠܝ ܣܘܪܒܐ ܫܘܠܡܝܐ، ܦܝܫܝ ܠܝ ܐܢܐ ܬܪܝ ܬܘܩܠܝܬ̈ܐ ܚܙܐ. ܓܘ ܕܗܝ ܐܝܬ ܠܝ VF. ܐܠܐ ܐܝܬ ܠܝ ܚܕ ܓܢܝܙܐ ܐܚܪܢܐ ܐܝ ܕܝܠܗ ܕܠܬܐ X. ܝܥܢܝ ܠܐ ܡܨܝܢ ܫܪܝܢ ܠܗ ܣܒܒ ܐܝܬ ܠܝ ܬܪܝ ܓܢܝܙ̈ܐ ܓܘ ܕܐܗܐ ܬܘܩܠܬܐ ܠܐ ܡܨܝܢ ܫܪܝܢ ܠܗ. ܐܠܐ ܓܘ ܕܐܗܐ ܬܪܝ ܚܙܝܬܘܢ ܐܝܬ ܠܝ VF، ܚܙܝܬܘܢ ܓܢܝܙܐ ܘܐܘ VI ܘܐܝ ܕܠܬܐ T ܟܠܗ ܝܗܒܐ ܝܠܗ، ܝܗܒܐ ܝܠܗ، ܠܐ ܡܨܝܢ ܫܪܝܢ ܠܗ. ܓܘ ܕܗܝ ܐܚܪܬܐ ܐܝ ܕܐܬܝܢ ܦܠܛܝܢ ܕܠܬܐ X، ܡܨܝܢ ܬܪܘܝ، ܐܝ ܬܘܩܠܬܐ ܘܐܦ ܐܝ ܬܘܩܠܬܐ ܡܨܝܢ ܬܪܘܝܗܝ ܡܦܠܚܝܢ ܠܗ. ܝܥܢܝ ܡܨܝܢ ܡܦܠܚܝܢ ܐܦ ܬܘܩܠܬܐ ܩܕܡܝܬܐ. ܝܥܢܝ ܡܨܝܢ ܡܦܠܚܝܢ ܐܦ ܬܘܩܠܬܐ ܩܕܡܝܬܐ. ܩܐ ܛܘܦܣܐ ܕܐܬܝܢ ܬܡܐ، ܚܙܝܬܘܢ ܡܦܠܚܝܢ ܬܘܩܠܬܐ ܩܕܡܝܬܐ. ܕܐܡܪܝܢ ܕܠܬܐ X ܫܘܐ ܚܕ ܥܠ ܬܪܝ VI ܝܬܝܪ VF ܥܠ ܦܐܬ ܕܠܬܐ T. ܚܙܝܬܘܢ ܚܕ ܓܗܐ ܐܚܪܬܐ، ܚܕ ܥܠ ܬܪܝ، ܐܝܐ VI 0 ܝܠܗ، VF ܡܦܠܛܐ ܠܗ 72، ܥܠ ܦܐܬ ܕܠܬܐ T ܝܠܗ 15. ܐܦ ܐܝܐ ܦܠܛܐ 540 ܡܬܪ̈ܐ، ܕܠܬܐ X. ܦܠܛܐ 540 ܡܬܪ̈ܐ. ܐܝܟ ܕܐܘܐ، ܐܝܟ ܕܗܝ ܬܘܩܠܬܐ ܐܚܪܬܐ. ܝܥܢܝ ܡܨܝܢ ܬܪܘܝ ܬܘܩܠܝܬ̈ܐ ܫܪܝܢ ܠܗ. ܡܨܝܢ ܬܪܘܝ ܬܘܩܠܝܬ̈ܐ ܫܪܝܢ ܠܗ. ܓܘ ܥܡܨܬܐ ܚܕ ܕܠܬ، ܗܠܒܬ ܐܝܐ ܥܡܨܬܐ ܚܕ ܕܠܬ، ܐܦ ܬܡܐ ܛܠܒܐ ܝܠܗ ܡܢܢ ܩܐ ܛܘܦܣܐ ܓܘ ܕܐܢܐ ܫܘܐܠ̈ܐ، ܫܘܐܠܐ ܩܕܡܝܐ، ܝܗܒܠ ܠܝ ܣܘܪܒܐ ܫܪܘܝܐ، 23.7، ܥܓܝܠܘܬܐ ܝܠܗ ܝܗܒܠ ܠܝ، ܡܬܚܐ ܙܒܢܢܝܐ، ܐܦ ܬܡܐ ܣܘܪܒܐ ܛܪܕܝܬܐ ܘܡܙܝܓܢܘܬܐ. ܡܚܕܝܐ. ܕܐܟܝ ܫܪܝܐ ܠܝ ܐܝܐ ܣܘܪܒܐ ܛܪܕܝܬܐ ܫܘܠܡܝܐ ܒܕܐܝܐ ܐܘܪܚܐ ܡܨܝܢ ܫܪܝܢ ܠܗ. ܘܐܢܐ، ܘܕܠܬܐ X ܝܢ ܡܙܝܓܢܘܬܐ ܡܨܝܢ ܫܪܝܢ ܠܗ ܒܕܐܝܐ ܐܘܪܚܐ. ܝܥܢܝ ܟܠܗ تقريباً ܡܨܚ ܕܐܡܪܚ ܩܘܪܒܐܝܬ ܟܠܗ ܫܘܐܠ̈ܐ ܗܕܟܐ ܦܝܫܝ ܫܪܝܐ، ܝܥܢܝ ܛܠܒ ܡܢܢ ܝܢ ܛܠܒܐ ܝܠܗ ܡܢܢ ܣܘܪܒܐ ܫܘܠܡܝܐ ܐܘ ܡܙܝܓܢܘܬܐ ܐܘ ܙܒܢܐ ܐܘ ܥܓܝܠܘܬܐ ܘܐܚܪܢܐ. ܘܫܘܐܠܐ ܬܠܬܐ ܩܐ ܛܘܦܣܐ، ܡܢ ܐܝܟܢܝܘܬܐ ܫܠܝܘܬܐ ܝܠܗ ܙܐ ܪܕܝܬܐ، ܝܥܢܝ ܣܘܪܒܐ ܕܝܗ ܝܠܗ 0، ܥܓܝܠܘܬܐ ܝܠܗ ܝܗܒܠܢ، ܡܐ ܝܠܗ ܣܘܪܒܐ ܫܘܠܡܝܐ. ܡܬܚܐ ܙܒܢܢܝܐ ܝܠܗ ܝܗܒܠܢ، ܘܝܠܗ ܝܗܒܠܢ ܥܓܝܠܘܬܐ ܡܬܚܐ ܙܒܢܢܝܐ، ܘܝܠܗ ܝܗܒܠܢ ܣܘܪܒܐ ܫܪܘܝܐ. ܡܨܝܢ ܡܦܠܚܝܢ ܐܘܐ، ܐܝܐ ܬܘܩܠܬܐ. ܣܘܪܒܐ ܫܪܘܝܐ ܝܠܗ ܝܗܒܠܢ ܥܓܝܠܘܬܐ ܘܡܬܚܐ ܙܒܢܢܝܐ ܝܠܗ ܝܗܒܠܢ، ܐܝܐ ܡܨܝܢ ܡܦܠܚܝܢ ܐܝܐ ܬܘܩܠܬܐ. ܐܢܐ ܫܘܐܠ̈ܐ، ܡܨܝܢ ܡܦܠܚܝܢ ܐܢܐ ܬܘܩܠܝܬ̈ܐ ܩܐ ܫܪܝܬܐ ܕܐܢܐ ܫܘܐܠ̈ܐ. ܐܦ ܫܘܐܠܐ ܕܬܪܝ ܩܐ ܛܘܦܣܐ. ܣܘܪܒܐ ܫܘܠܡܝܐ ܡܙܝܓܢܘܬܐ ܝܠܗ ܝܗܒܠܢ. ܗܕܟܐ ܐܘܦ ܫܘܐܠ̈ܐ ܐܚܪ̈ܢܐ ܡܨܝܢ ܫܪܝܢ ܒܐܘܪܚܐ ܕܐܝܐ ܬܘܩܠܬܐ. ܩܐ ܛܘܦܣܐ ܫܘܐܠܐ ܕܐܪܒܥܐ. ܫܘܐܠܐ ܕܐܪܒܥܐ ܝܗܒܠܝ ܣܘܪܗܒܐ 15 متر على second. ܘܟܘܝܠܐ ܕܣܪܗܒܬܐ، ܝܥܢܝ ܥܓܝܠܘܬܐ، ܝܠܗ ܓܠܘܙܐ 2 متر على second. ܒܐܡܪܐ ܝܠܗ، ܟܡܐ ܣܢܩܐ ܡܢ ܥܕܢܐ ܩܕ ܦܐܫ ܣܘܪܗܒܐ ܕܝܗ 10 متر على second. ܛܠܒܐ ܝܠܗ ܡܢܝ ܬܡܐ ܙܒܢܐ. ܗܠܒܬ ܐܘܦ ܬܡܐ ܒܕܐܝ ܐܘܪܚܐ ܡܨܝܢ ܫܪܝܢ. ܚܙܝܬܘܢ ܣܘܪܗܒܐ ܫܪܘܝܐ ܝܠܗ ܝܗܒܠܝ، ܗܘ ܕܝܠܗ 15 متر على second، ܐܢ ܩܪܝܬܘܢ ܠܗ ܫܘܐܠܐ ܕܐܪܒܥܐ. ܘܣܘܪܗܒܐ ܫܘܠܡܝܐ ܝܗܒܠܝ ܗܘ ܕܝܠܗ 10 متر على second، ܘܝܗܒܠܝ ܥܓܝܠܘܬܐ ܝܠܗ ܓܠܘܙܐ 2 متر على second ܒܪܒܥܐ، ܦܠܛܝܢ ܙܒܢܐ. ܕܐܬܝܢ ܗܕܝܐ ܠܬܘܩܠܬܐ ܐܚܪܝܬܐ. ܬܘܩܠܬܐ ܐܚܪܝܬܐ ܒܣ ܟܬܒܝܢ ܬܘܩܠܬܐ ܐܚܪܝܬܐ ܡܢ ܕܐܢܐ ܐܪܒܥܐ ܬܘܩܠܝܬ̈ܐ ܩܡ ܟܬܒܝܢ، ܐܘܦ ܬܘܩܠܬܐ ܐܚܪܝܬܐ ܟܬܒܝܢ ܡܢܗ، ܘܕܐܟܝ ܡܨܝܢ ܫܪܝܢ ܐܘܦ ܐܝ. ܗܠܒܬ ܬܘܩܠܬܐ ܐܚܪܝܬܐ، ܐܝܐ ܬܘܩܠܬܐ ܩܕܡܝܬܐ ܬܪܝܢܬܐ ܘܬܘܩܠܬܐ ܬܠܝܬܝܬܐ. ܬܘܩܠܬܐ ܪܒܝܥܝܬܐ ܒܣ ܟܬܒܝܢ، ܬܘܩܠܬܐ ܪܒܝܥܝܬܐ. ܬܘܩܠܬܐ ܪܒܝܥܝܬܐ ܝܠܗ VF ܡܪܒܥܐ ܫܘܐ VI ܡܪܒܥܐ ܝܬܝܪ 2A ܥܠ ܦܐܦܐ ܕdelta X. 2A ܥܠ ܦܐܦܐ ܕdelta X. ܒܚܙܝܐ ܓܘ ܕܐܝܐ ܬܘܩܠܬܐ، ܙܒܢܐ ܠܝܬ ܓܘ ܕܐܝܐ ܬܘܩܠܬܐ. ܐܝܬ ܣܘܪܗܒܐ ܫܘܠܡܝܐ، ܡܪܒܐ ܣܘܪܗܒܐ ܫܘܠܡܝܐ، ܐܝܬ ܣܘܪܗܒܐ ܫܪܘܝܐ، ܡܪܒܐ ܣܘܪܗܒܐ ܫܪܘܝܐ، ܐܝܬ ܥܓܝܠܘܬܐ ܘܐܝܬ ܡܙܝܓܢܘܬܐ. ܓܘ ܕܐܝܐ ܬܘܩܠܬܐ ܕܐܪܒܥܐ ܒܚܙܝܐ ܝܘܢ ܩܕ ܙܒܢܐ ܠܝܬ. ܝܥܢܝ ܟܠ ܚܕ ܡܢ ܕܐܢܐ ܬܘܩܠܬܐ ܚܕ ܡܢܕܝ ܠܝܬܢ ܓܘ ܕܝܗ. ܝܥܢܝ ܐܢ ܚܪܢ ܬܘܩܠܬܐ ܩܕܡܝܬܐ ܩܐ ܛܘܦܣܐ، ܡܘܕܝ ܠܝܬܢ ܓܘ ܕܝܗ؟ A. ܠܝܬܢ A. ܠܝܬ. ܐܝ ܡܢ ܕܝܗ ܠܝܬܢ A. ܓܘ ܕܐܝܐ ܬܘܩܠܬܐ ܬܪܝܢܬܐ ܠܝܬܢ ܡܘܕܝ؟ ܠܝܬ delta X، ܠܝܬ ܡܙܝܓܢܘܬܐ. ܓܘ ܕܐܝܐ ܬܘܩܠܬܐ ܬܠܝܬܝܬܐ ܠܝܬܢ ܡܘܕܝ؟ ܠܝܬܢ ܣܘܪܗܒܐ ܫܘܠܡܝܐ. ܓܘ ܕܐܝܐ ܐܚܪܝܬܐ ܠܝܬܢ ܡܘܕܝ؟ ܠܝܬܢ ܡܘܕܝ؟ ܠܝܬܢ delta T ܐܘ ܠܝܬܢ ܙܒܢܐ ܓܘ ܕܐܝܐ ܬܘܩܠܬܐ ܐܚܪܝܬܐ. ܕܐܬܝܢ ܗܕܝܐ ܫܪܝܢ ܫܘܐܠܐ ܝܢ ܚܕ ܛܘܦܣܐ، ܝܢ ܚܕܟܡܐ ܫܘܐܠܐ ܐܠ ܬܘܩܠܬܐ ܐܚܪܝܬܐ. ܕܐܬܝܢ ܫܪܝܢ، ܩܐ ܛܘܦܣܐ ܐܢ ܫܪܝܢ ܐܟܐ ܒܬ ܩܐ ܛܘܦܣܐ ܐܢ ܫܪܝܢ ܫܘܐܠܐ ܬܠܝܬܝܐ. ܐܡܨܬܐ ܚܕ ܗܐ ܫܪܝܢ ܫܘܐܠܐ ܬܠܝܬܝܐ، ܝܥܢܝ ܚܕܟܡܐ ܕܘܟܢ̈ܐ ܫܪܝܢ ܛܘܦܣܐ، ܚܕܟܡܐ ܕܘܟܢ̈ܐ ܫܪܝܢ ܫܘܐܠܐ، ܐܢܝ ܟܠܗ ܕܡܝܐ ܠܚܕܕܐ، ܡܨܝܬܘܢ ܐܢ ܐܚܪܢܐ ܐܚܬܘܢ ܫܪܝܬܘܢ ܠܗ. ܫܪܝܢ ܫܘܐܠܐ ܬܠܝܬܝܐ. ܫܘܐܠܐ ܬܠܝܬܝܐ ܡܢ ܐܡܨܬܐ ܚܕ ܗܐ، ܐܡܨܬܐ ܚܕ ܗܐ. ܚܕ ܗܐ. ܫܘܐܠܐ ܬܠܝܬܝܐ. ܗܠܒܬ ܝܠܗ ܦܐܬܐ ܕ22. ܝܠܗ ܦܐܬܐ ܕ22. ܫܘܐܠܐ ܬܠܝܬܝܐ ܒܐܡܪܐ ܝܠܗ: ܐܙܠܐ ܪܕܝܬܐ ܡܢ ܫܠܝܘܬܐ ܥܠ ܚܛܐ ܬܪܝܨܐ ܒܥܓܝܠܘܬܐ ܟܘܝܠܐ 2.3 متر على second ܒܪܒܥܐ. ܡܐ ܝܠܗ ܣܘܪܗܒܐ ܒܬܪ ܕܩܛܥܐ ܪܚܩܘܬܐ 55 ܡܝܬܪ̈ܐ؟ ܟܡܐ ܣܢܩܐ ܡܢ ܥܕܢܐ ܩܛܥܐ ܪܚܩܘܬܐ 55 ܡܝܬܪ̈ܐ؟ ܝܥܢܝ ܚܕܐ ܪܕܝܬܐ، ܪܕܝܬܐ ܝܗܘܐ، ܪܕܝܬܐ ܒܐܙܠܐ ܝܠܗ ܒܣܘܪܗܒܐ ܡܢ ܫܠܝܘܬܐ، ܡܥܢܝܐ VI ܝܠܗ ܙܝܦܐ متر على second. ܘܐܙܠܐ ܝܠܗ ܒܥܓܝܠܘܬܐ 2.3 متر على second ܒܪܒܥܐ. ܐܝ ܝܠܗ 2.3 متر على second ܒܪܒܥܐ. ܘܩܛܥܐ ܝܠܗ ܪܚܩܘܬܐ ܕܝܠܗ ܩܛܥܐ ܝܠܗ، ܝܠܗ 55 ܡܝܬܪ̈ܐ. ܝܠܗ 55 ܡܝܬܪ̈ܐ. ܡܘܕܝ ܝܠܗ ܓܢܝܙܐ؟ ܓܢܝܙܐ ܝܠܗ ܛܠܒܐ ܝܠܗ ܡܢ، ܝܥܢܝ، ܟܠ ܡܢ ܣܘܪܗܒܐ ܫܘܠܡܝܐ ܘܡܬܚܐ ܙܒܢܢܝܐ. ܗܠܒܬ ܕܐܬܝܢ ܫܪܝܢ ܠܗ ܦܘܢܝܐ. ܕܐܬܝܢ ܫܪܝܢ ܠܗ. ܩܕ ܡܦܠܛܢ ܣܘܪܗܒܐ، ܗܠܒܬ ܐܢܐ ܚܙܝܬܘܢ ܗܘܐ ܠܗ ܩܡ ܐܢܐ ܐܚܘܢ ܟܬܝܒܐ ܕܝܕܥܝܬܘܢ ܐܢܝ ܬܘܩܠܬܐ ܡܦܠܚܝܬܘܢ. ܣܘܪܗܒܐ ܫܘܠܡܝܐ ܒܬ ܚܙܢ ܐܝܬ ܠܝ ܟܠ ܡܢ VI، ܐܝܬ ܠܝ ܟܠ ܡܢ VI ܘܐܝܬ ܠܝ A ܘܐܝܬ ܠܝ delta X، ܘܛܒܐ ܝܠܗ ܡܢܝ VF. ܐܢܝ ܡܢ ܕܐܢܐ ܕܐܬܝ، ܐܢ ܡܦܠܚܢ ܐܘܐ ܩܕܡܝܐ، ܚܙܝܬܘܢ ܠܝܬ ܠܝ ܙܒܢܐ، ܠܐ ܡܨܢ. ܚܙܝܬܘܢ ܠܝܬ ܠܝ ܙܒܢܐ. ܓܘ ܕܐܘ ܬܪܝ، ܐܦ ܬܡܐ ܠܝܬ ܠܝ ܙܒܢܐ، ܠܐ ܡܨܢ. ܓܘ ܕܐܝ ܬܠܬܐ ܠܝܬ ܠܝ ܣܘܪܗܒܐ ܫܘܠܡܝܐ، ܐܘ ܛܠܒܐ ܡܢܝ ܣܘܪܗܒܐ ܫܘܠܡܝܐ، ܠܝܬ ܠܝ ܣܘܪܗܒܐ ܫܘܠܡܝܐ. ܓܘ ܕܐܝ ܕܐܪܒܥܐ ܚܙܝܬܘܢ ܐܝܬ ܠܝ ܟܠ ܡܢܕܝ. VF ܡܪܒܥܐ، ܣܘܪܗܒܐ ܫܘܠܡܝܐ، ܘܠܐ ܛܠܝܠܐ ܛܠܒܐ ܝܠܗ ܡܢܝ، ܐܝܬ ܠܝ VI ܝܠܗ ܣܝܦܪ، ܐܝܬ ܠܝ A، ܐܝ ܕܝܠܗ 2.3، ܘܐܝܬ ܠܝ delta X، ܐܝ ܕܝܠܗ 55. ܚܙܝܬܘܢ، ܕܐܬܝܢ ܡܦܠܚܝܢ ܬܘܚܬܐ ܕܐܪܒܥܐ، VF ܡܪܒܥܐ ܫܘܐ VI ܡܪܒܥܐ ܝܬܝܪ ܬܪܝ A delta X. ܫܘܐ ܐܝܐ ܣܝܦܪ ܝܠܗ ܝܬܝܪ ܬܪܝ، ܐܘ ܦܐܦܐ ܕA ܝܠܗ 2.3، ܘdelta X ܝܠܗ 55. ܕܐܬܝܢ ܡܨܝܢ ܫܪܝܢ ܠܗ. ܦܠܛܐ ܠܝ VF ܡܪܒܥܐ. ܗܠܒܬ ܬܡܐ VF ܡܪܒܥܐ ܝܠܗ. ܚܕ ܡܢܕܝ ܐܚܪܢܐ ܓܪܓ ܝܕܥܝܬܘܢ، VF ܡܪܒܥܐ ܝܠܗ نتيجة ܕܪܝܬܘܢ ܠܗ ܚܕ ܥܩܪܐ. نتيجة ܕܝܗ ܕܪܝܬܘܢ ܠܗ ܚܕ ܥܩܪܐ، ܝܥܢܝ ܦܝܫܐ ܬܪܝ ܐܘ ܦܐܦܐ ܕ2.3 ܐܘ ܦܐܦܐ ܕ55، ܟܠܗ ܚܕ ܥܩܪܐ ܩܕ ܦܠܛܐ ܠܝ ܟܘܝܠܐ ܕVF. ܟܘܝܠܐ ܕVF ܦܠܛܐ ܗܕܟܐ متر ܥܠ second. ܐܘܐ ܝܠܗ ܟܘܝܠܐ ܕVF. ܡܨܚ ܚܙܚ ܟܘܝܠܐ ܕVF ܓܘ ܫܘܠܡܐ ܕܟܬܒܐ. ܟܘܝܠܐ ܕVF ܐܡܨܬܐ ܚܕ ܗܐ. ܦܠܛܐ ܝܠܗ 2.5 متر ܥܠ second. ܦܚܠܬܐ، ܦܠܛܐ ܝܠܗ 2.3 متر ܥܠ second ܡܪܒܥܐ. ܦܠܛܐ 2.3 ܐܘ متر ܥܠ second. VF ܡܪܒܥܐ، VF. ܒܥܝܐ ܝܠܗ ܣܪܒܐ ܩܛܥ ܪܚܩܘܬܐ 55 متر. ܟܡܐ ܣܢܩܐ ܡܢ ܥܕܢܐ ܕܩܛܥ ܪܚܩܘܬܐ 55 متر ܥܠ متر. ܗܠܒܬ ܐܝܐ ܡܦܠܛܝܬܘܢ ܠܗ. ܟܡܐ ܦܠܛܐ. ܕܐܬܚ ܥܕܢܐ، ܙܒܢܐ. ܐܚܪܬܐ ܕܐܬܚ ܙܒܢܐ ܘܥܕܢܐ. ܙܒܢܐ ܘܥܕܢܐ، ܐܦ ܐܝ ܡܨܝܢ ܫܪܝܢ ܠܗ ܒܚܕ ܡܢ ܕܐܢܐ. ܡܨܝܢ ܫܪܝܢ ܠܗ ܒܚܕ ܡܢ ܕܐܢܐ، ܡܨܝܢ delta X ܫܘܐ ܚܕ ܥܠ ܬܪܝ VI ܝܬܝܪ VF delta T، ܐܘ ܡܨܝܢ ܫܪܝܢ VF ܫܘܐ VI A delta T، ܡܨܝܢ ܦܠܛܝܢ delta T، ܐܘ ܡܨܝܢ ܫܪܝܢ ܠܗ ܒܕܐܝܐ ܐܘܪܚܐ، ܡܨܝܢ ܫܪܝܢ ܠܗ ܩܐ ܛܘܦܣܐ ܒܕܐܝܐ ܐܘܪܚܐ، VI delta T ܚܕ ܥܠ ܬܪܝ A delta T ܡܪܒܥܐ. ܕܐܡܪܝܢ delta X ܫܘܐ VI delta T ܝܬܝܪ ܚܕ ܥܠ ܬܪܝ A ܒܝܬ delta T ܡܪܒܥܐ. ܗܠܒܬ ܕܐܬܝܢ delta X ܝܠܗ 55 ܫܘܐ VI delta T، VI ܣܝܦܪ ܝܠܗ، ܟܠܗ ܦܝܫܐ ܣܝܦܪ. ܚܕ ܥܠ ܬܪܝ ܥܘܦܦܐ ܕA ܝܠܗ 2.3 ܥܘܦܦܐ ܕdelta T ܡܪܒܥܐ. Delta T ܡܪܒܥܐ. ܦܝܫܐ ܠܝ، ܗܠܒܬ ܦܝܫܐ 55 ܫܘܐ. ܐܝܐ ܣܝܦܪ ܒܬ ܐܙܠܐ، ܠܐ ܟܬܒܚ ܚܕ، ܦܝܫܐ ܚܕ ܥܠ ܬܪܝ ܥܘܦܦܐ ܕ2.3 ܥܘܦܦܐ ܕdelta T ܡܪܒܥܐ. ܐܦ ܬܡܐ ܕܥܒܕܢ ܨܘܒܐ ܒܬ ܡܨܥܐ، ܝܥܢܝ ܕܥܒܕܢ ܬܪܝ ܥܘܦܦܐ ܕ55 ܦܠܚ 2.3. ܦܝܫܐ ܬܪܝ delta T ܡܪܒܥܐ، ܦܝܫܐ ܬܪܝ ܥܘܦܦܐ ܕ55، ܦܠܓܝܢ ܠܗ 2.3. ܐܦ ܐܟܐ ܡܘܕܝ ܥܒܕܚ؟ ܕܪܚ ܚܕ ܥܩܪܐ، ܦܠܛܐ ܠܝ ܗܕܟܐ second، ܦܠܛܐ ܠܝ delta T. ܐܘ ܡܨܝܢ ܫܪܝܢ ܠܗ، ܐܦ ܒܕܐܝܐ ܬܘܚܬܐ ܡܨܝܢ ܫܪܝܢ ܠܗ. ܣܒܒ VF ܡܢ ܦܠܛܐ ܠܗ، ܐܟܐ ܡܦܠܛܝܬܘܢ ܠܗ ܟܘܝܠܐ ܕVF ܟܡܐ ܦܠܛܐ، ܡܬܝܬܘܢ ܠܗ ܓܘ ܕܐܘܐ ܫܘ VI ܝܠܗ ܣܝܦܪ، A ܐܝܬ ܠܘܟ delta T ܡܨܝܬܘܢ ܫܪܝܬܘܢ ܠܗ. ܐܘ ܐܦ ܒܕܐܝܐ ܡܨܚ ܫܪܚ. Delta X ܐܝܬ ܠܝ ܝܠܗ 55 متر، ܚܕ ܥܠ ܬܪܝ VI ܣܝܦܪ، VF ܩܡ ܦܠܛܝܢ، ܦܠܛܝܢ delta T. ܚܙܝܬܘܢ ܐܝܬ ܓܗܬܐ ܡܨܝܢ ܚܕ ܓܢܝܙܐ ܫܪܝܢ ܠܗ ܒܐܘܪܚܐ ܕܬܪܝ ܬܠܬܐ ܬܘܩܠܝܬ̈ܐ. ܒܣ ܒܫܪܛܐ ܐܢ ܡܢܕܝܢ̈ܐ ܐܚܪ̈ܢܐ ܕܗܘܐ ܠܝ ܓܘ ܫܘܐܠܐ. ܐܢ ܡܢܕܝܢ̈ܐ ܐܚܪ̈ܢܐ ܗܘܐ ܠܝ ܓܘ ܫܘܐܠܐ. ܒܣ ܐܢ ܫܘܐܠܐ ܐܢ ܬܡܐ، ܐܦܢ ܠܐ ܡܘܬܚܪܐ VF، ܬܝ ܐܡܝܪܐ ܒܣ ܡܦܠܛܝ delta T، ܡܨܝܢ ܡܦܠܛܝܢ ܗܘܐ ܠܗ delta T. ܚܪܫܐ ܒܡܦܠܚܬܐ ܕܐܘܐ ܩܢܘܢܐ. ܡܦܠܚܬܐ ܕܐܘܐ ܩܢܘܢܐ VI ܚܙܝܬܘܢ، VI ܐܝܬ ܠܝ، ܐܦ ܬܡܐ VI ܐܝܬ ܠܝ. A ܐܝܬ ܠܝ، A ܐܝܬ ܠܝ. Delta X ܐܝܬ ܠܝ، delta X ܐܝܬ ܠܝ، ܡܦܠܛܝܢ delta T، ܡܦܠܛܝܢ delta T. ܐܘܐ ܝܠܗ ܚܕ ܛܘܦܣܐ ܩܐ ܫܪܝܬܐ ܕܫܘܐܠܐ، ܡܦܠܚܬܐ ܕܐܢܐ ܕܩܘܠܝܬ̈ܐ، ܕܩܘܠܬܐ ܕܐܪܒܥܐ، ܐܘܦ ܕܐܢܐ ܕܩܘܠܬܐ ܚܕ ܘܬܪܝ ܘܬܠܬܐ. ܗܠܒܬ ܬܡܐ ܓܘ ܦܐܬܐ ܕ22 ܐܝܬܢ ܬܡܐ ܗܘܐ ܠܗ ܝܗܒܠܢ ܚܕ ܣܘܪܓܕܐ ܓܘ ܕܝܢ ܐܪܒܥܐ ܕܩܘܠܝܬ̈ܐ، ܚܙܝܐ ܝܬܘܢ ܗܘܐ ܠܗ ܟܬܝܒ ܠܗ ܐܢܝ ܐܪܒܥܐ ܕܩܘܠܝܬ̈ܐ. ܘܐܝܡܢ ܕܗܘܐ ܠܢ، ܐܝܡܢ ܕܗܘܐ ܙܘܥܐ ܡܢ ܫܠܝܘܬܐ، ܐܝܡܢ ܕܗܘܐ ܙܘܥܐ ܡܢ ܫܠܝܘܬܐ. ܗܠܒܬ ܚܕܐ ܓܗܐ ܐܚܪܬܐ ܬܢܝܢ ܐܠܘܟܘܢ ܐܢܐ ܐܪܒܥܐ ܕܩܘܠܝܬ̈ܐ ܦܝܫܝ ܝܠܝܦܐ ܐܢܐ ܐܪܒܥܐ ܕܩܘܠܝܬ̈ܐ، ܘܓܪܓ ܝܕܥܚ ܓܘ ܕܐܢܝ ܕܩܘܠܝܬ̈ܐ ܡܘܕܝ ܐܝܬܠܝ ܘܡܘܕܝ ܠܝܬܠܝ ܓܘ ܕܐܢܝ ܕܩܘܠܝܬ̈ܐ. ܘܐܝܡܢ ܕܐܬܝܢ ܫܪܝܐ ܫܘܐܠܐ، ܓܪܓ ܡܠܚܡܝܢ ܗܘ ܫܘܐܠܐ ܕܝܢ ܫܪܝܐ ܝܠܗ ܡܢ ܕܗܝ ܕܩܘܠܬܐ. ܩܐ ܛܘܦܣܐ ܬܡܐ ܕܐܟܝ ܕܐܡܪܝ ܐܘܐ ܫܘܐܠܐ، ܡܨܬ ܚܕ ܗܐ ܫܘܐܠܐ ܬܠܝܬܝܐ ܩܐ ܛܘܦܣܐ. ܫܘܐܠܐ ܬܠܝܬܝܐ ܗܘܐ ܠܗ ܝܗܒܠܢܝ ܣܘܪܗܒܐ VI، ܝܗܒܠܢܝ ܓܝܠܘܬܐ، ܗܘܐ ܠܗ ܝܗܒܠܢܝ ܡܙܝܓܢܘܬܐ. ܛܠܒܐ ܡܢܝ ܟܠ ܡܢ ܣܘܪܗܒܐ ܘܙܒܢܐ. ܗܠܒܬ ܐܢ ܐܬܝܢ ܩܐ ܛܘܦܣܐ ܕܐܬܝܢ ܦܠܛܝܢ ܣܘܪܗܒܐ، ܕܐܟܝ ܕܐܡܪܝ ܬܢܝܢ ܚܕܐ ܓܗܐ ܐܚܪܬܐ، ܕܐܬܝܢ ܐܢ ܐܬܝܢ ܦܠܛܝܢ ܣܘܪܗܒܐ، ܣܘܪܗܒܐ، ܕܐܬܝܢ ܐܢܝ ܕܩܘܠܬܐ ܒܘܫ ܠܚܝܡܬܐ ܝܠܗ. ܐܢ ܐܬܝܢ ܓܘ ܕܐܘܐ ܕܩܘܠܬܐ ܩܕܡܝܬܐ، ܕܩܘܠܬܐ ܩܕܡܝܬܐ ܩܐ ܛܘܦܣܐ، ܐܝܬܠܝ VI، ܐܝܬܠܝ delta X، ܒܣ ܡܘܕܝ؟ ܙܒܢܐ ܠܝܬܠܝ. ܒܚܙܝܐ ܝܘܢ ܓܘ ܗܝܘܬܐ ܠܝܬܢ ܙܒܢܐ. ܠܝܬ ܙܒܢܐ. ܙܒܢܐ ܝܠܗ ܓܢܝܙܐ، ܐܦ ܠܐ ܝܕܥܢ ܟܡܐ ܝܠܗ ܙܒܢܐ. ܙܒܢܐ ܝܠܗ ܓܢܝܙܐ. ܦܐ ܠܐ ܡܨܝܢ ܦܠܛܝܢ ܠܗ. ܐܦ ܒܕܩܘܠܬܐ ܬܪܝܢܬܐ، ܐܦ ܗܝ ܠܐ ܡܨܝܢ. ܕܩܘܠܬܐ ܬܠܝܬܝܬܐ ܠܝܬܢ ܓܘܗ VF، أصلاً ܠܝܬ ܓܘܗ VF. ܕܩܘܠܬܐ ܪܒܝܥܝܬܐ ܡܨܝܢ ܡܦܠܚܝܢ. ܚܙܝܐ ܝܬܘܢ ܕܩܘܠܬܐ ܪܒܝܥܝܬܐ، ܚܙܝܐ ܝܬܘܢ ܐܝܬܠܝ ܬܡܐ ܣܘܪܗܒܐ، ܐܦ ܬܡܐ ܐܝܬܠܝ ܣܘܪܗܒܐ، ܐܝܬܠܝ ܥܓܝܠܘܬܐ، ܐܝܬܠܝ ܥܓܝܠܘܬܐ، ܐܝܬܠܝ ܡܙܝܓܢܘܬܐ، ܐܝܬܠܝ ܡܙܝܓܢܘܬܐ. ܛܠܒܐ ܝܠܗ ܡܢܝ ܣܘܪܗܒܐ ܫܘܠܡܝܐ، ܐܦ ܬܡܐ ܚܙܝܐ ܝܬܘܢ ܐܝܬܠܝ ܣܘܪܗܒܐ ܫܘܠܡܝܐ. ܒܬܪ ܦܠܛܝܢ ܣܘܪܗܒܐ ܫܘܠܡܝܐ، ܕܐܬܝܢ ܗܕܝܐ ܦܠܛܝܢ ܙܒܢܐ. ܙܒܢܐ ܐܟܐ ܡܨܝܢ ܫܪܝܢ ܠܗ ܒܕܐܢܐ ܬܠܬܐ، ܟܠ ܚܕ ܡܢ ܕܐܢܐ ܬܠܬܐ ܩܕܡܝܐ ܕܪܣܬ ܝܠܗ ܫܪܝܬܐ. ܐܝ ܕܐܪܒܥܐ ܠܐ ܫܪܐ ܙܒܢܐ ܓܘ ܕܝܗ ܣܒܒ ܠܝܬ ܠܝ ܙܒܢܐ، ܡܨܝܢ ܫܪܝܢ ܠܗ ܒܕܗܝ ܩܕܡܝܬܐ. ܚܙܝܐ ܝܬܘܢ ܐܝܬ ܠܝ VI، ܐܝܬ ܠܝ VF، ܩܡ ܦܠܛܝܢ VF، ܟܘܪܐ ܕܝܢ ܦܠܛܝܬܘܢ ܠܐ ܙܘܕܐ ܡܦܠܛܐ. ܘܐܝܬ ܠܝ، ܡܦܠܛܝܢ ܙܒܢܐ. ܐܦ ܓܘ ܕܗܝ ܬܪܝ ܡܨܝܢ، ܐܦ ܓܘ ܕܗܝ ܬܠܬܐ ܡܨܝܢ، ܚܙܝܐ ܝܬܘܢ، ܡܨܝܢ. ܐܠܐ ܓܘ ܕܗܝ ܕܐܪܒܥܐ ܠܐ ܡܨܝܢ ܣܒܒ ܓܘ ܕܗܝ ܕܐܪܒܥܐ ܠܝܬ ܠܝ ܙܒܢܐ ܓܘ ܕܗܝ ܕܐܪܒܥܐ. ܗܠܒܬ ܐܦ ܫܘܐܠ̈ܐ ܐܚܪ̈ܢܐ ܗܕܟܐ ܦܝܫܝ ܫܪܝܐ. ܐܦ ܫܘܐܠ̈ܐ ܐܚܪ̈ܢܐ. ܩܐ ܛܘܦܣܐ ܐܝܬ ܠܢ ܫܘܐܠܐ ܕܐܫܬܐ. ܫܘܐܠܐ ܕܐܫܬܐ، ܐܦ ܗܘ ܪܒܐ ܣܢܝܐ ܫܘܐܠܐ ܕܐܫܬܐ، ܒܐܡܪܐ ܟܡܐ ܡܛܝܐ ܡܙܝܓܢܘܬܐ ܕܪܕܝܬܐ ܣܪܗܒܐ ܡܢ 83 ܟܝܠܘܡܬܪ ܠܫܥܬܐ ܠ94 ܟܝܠܘܡܬܪ ܠܫܥܬܐ، ܒܥܓܝܠܘܬܐ ܣܬܬܐ ܟܘܝܠܐ ܕܝܗ 0.85 متر على السكند. ܐܝܐ ܒܣ ܟܬܒܝܢ ܠܘܟܘܢ ܕܝܗܒܢܘܟܘܢ ܚܕܐ ܡܢܗܪܬܐ ܐܠܗ ܕܝܗ ܩܕ ܝܕܥܝܬܘܢ ܕܐܟܝ ܫܪܝܬܘܢ ܫܘܐܠܐ ܕܐܫܬܐ. ܗܠܒܬ ܕܐܟܝ ܕܐܡܝܪܝ ܚܕܟܡܐ ܫܘܐܠ̈ܐ ܫܪܝܢ ܠܗ ܣܒܒ ܠܝܬܢ ܥܕܢܐ ܪܒܐ، ܘܐܝܬܢ ܚܕܟܡܐ ܫܘܐܠ̈ܐ ܐܚܬܘܢ ܡܨܝܬܘܢ ܓܘ ܒܝܬܐ ܡܓܪܒܝܬܘܢ ܫܪܝܬܘܢ ܠܗ ܟܠܗ ܒܡܦܠܚܬܐ ܕܐܢܐ ܩܢܘܢ̈ܐ. ܐܦ ܫܘܐܠܐ ܕܐܫܬܐ، ܫܘܐܠܐ ܕܐܫܬܐ ܗܠܒܬ ܪܒܐ ܣܢܝܐ ܝܠܗ ܫܘܐܠܐ ܕܐܫܬܐ، ܚܕܐ ܡܢܗܪܬܐ ܐܠܗ ܕܝܗ. ܒܣ ܡܘܕܝ ܓܘ ܫܘܐܠܐ ܕܐܫܬܐ ܐܝܬ ܠܝ VI، ܚܙܝܐ ܝܬܘܢ VI ܝܠܗ 83 ܟܝܠܘܡܬܪ ܥܠ ܫܥܬܐ. 83 ܟܝܠܘܡܬܪ ܥܠ ܫܥܬܐ. ܘVF ܝܠܗ 94 ܟܝܠܘܡܬܪ ܥܠ ܫܥܬܐ. 94 ܟܝܠܘܡܬܪ ܥܠ ܫܥܬܐ. ܘܐܝ ܝܠܗ ܝܗܒܠܗ 0.85 متر على السكند ܒܪܒܥܐ. 0.85 متر على السكند ܒܪܒܥܐ. ܐܟܐ ܫܪܝܬܐ ܕܝܗ ܝܠܗ ܗܠܒܬ ܡܘܕܝ ܝܠܗ ܛܠܒܐ؟ ܡܙܝܓܢܘܬܐ. ܕܐܬܝܢ ܡܙܝܓܢܘܬܐ ܐܢܝ ܒܘܫ ܕܐܡܪܚ ܠܚܝܡܬܐ ܝܠܗ ܩܕ ܦܠܛܬܐ ܕܡܙܝܓܢܘܬܐ. ܐܝܬ ܠܝ VF ܡܪܒܥܐ، VI ܡܪܒܥܐ، ܬܪܝ A delta X. ܐܝܐ ܡܨܝܢ ܫܪܝܢ. ܣܒܒ ܐܝܐ ܒܚܙܝܐ ܝܘܢ ܐܝܐ ܠܝܬ ܡܙܝܓܢܘܬܐ ܓܘ ܕܝܗ. ܐܝܐ ܠܝܬܢ ܙܒܢܐ ܓܘ ܕܝܗ. ܐܝܐ ܠܝܬ ܡܙܝܓܢܘܬܐ ܓܘ ܕܝܗ. ܐܦ ܐܝܐ ܠܝܬܢ ܙܒܢܐ. ܠܝܬ ܠܝ ܙܒܢܐ. ܦܐ ܐܝܐ ܦܠܛܝܢ. ܕܐܬܝܢ VF ܡܪܒܥܐ ܫܘܝܐ VI ܡܪܒܥܐ، ܬܪܝ A delta X. ܣܒܒ ܛܠܒܐ ܝܠܗ ܡܢܝ ܡܙܝܓܢܘܬܐ. ܐܢܝ ܡܦܠܚܝܢ ܐܘܐ ܩܢܘܢ. ܕܐܡܪܝܢ VF ܡܪܒܥܐ ܫܘܝܐ VI ܡܪܒܥܐ، ܬܪܝ A delta X. ܗܠܒܬ ܓܢܝܙܐ ܝܠܗ delta X ܡܙܝܓܢܘܬܐ. ܐܟܐ ܒܣ ܐܝܬܢ ܚܕ ܡܢܕܝ ܓܪܓ ܝܕܥܝܬܘܢ ܠܗ، ܐܢ ܚܙܝܬܘܢ ܬܡܐ ܚܙܝܢ كيلومتر على الشاعة، كيلومتر على الشاعة ܬܡܐ متر على second مربع. ܐܝ كيلومتر على الشاعة ܡܫܚܠܦܝܬܘܢ ܠܗ ܬܘܕܝܬܘܢ ܠܗ متر على second. ܕܐܟܝ ܡܫܚܠܦܚ كيلومتر على الشاعة، VI، ܐܝ ܕܝܠܗ 83 كيلومتر على الشاعة، ܩܕ ܡܫܚܠܦܢ ܠܗ متر على second، ܬܘܕܝܢ ܠܗ ܥܘܦܦܐ ܕܡܘܕܝ، ܬܘܕܝܬܘܢ ܠܗ ܥܘܦܦܐ ܕܐܠܦܐ، ܦܠܓܝܬܘܢ ܠܗ 3600. ܬܘܕܝܬܘܢ ܠܗ ܥܘܦܦܐ ܕܐܠܦܐ ܕܦܝܫܐ متر، ܐܝܐ ܦܝܫܐ متر على كيلومتر، ܐܝܐ ܩܕ ܦܝܫܐ second على ܫܥܬܐ، ܩܕ ܓܕܡܝ ܡܚܕܕܐ، ܦܠܛܐ ܠܝ متر على second. ܐܦ ܐܚܪܬܐ، ܐܝܐ VI، ܐܦ VF ܗܪ ܗܕܟ، ܐܦ VF 94 كيلومتر على ܫܥܬܐ. ܐܦ ܐܝܐ ܬܘܕܝܬܘܢ ܠܗ ܥܘܦܦܐ، ܬܘܕܝܬܘܢ ܥܘܦܦܐ ܕܐܠܦܐ ܚܕܐ ܓܗܐ ܐܚܪܬܐ، متر على كيلومتر، ܘܦܠܓܝܬܘܢ ܠܗ 3600 second على ܫܥܬܐ. ܩܕ ܦܝܫܐ ܠܝ، ܩܕ ܦܠܛ ܟܘܝܠܐ ܕܝܗ، ܦܠܛܝܬܘܢ ܠܗ ܟܘܝܠܐ ܕܝܗ. ܐܝܐ ܩܕ ܡܫܚܠܦܝܬܘܢ ܠܗ متر على second. ܐܝ ܩܕ ܝܕܥܝܬܘܢ ܕܐܟܝ ܡܫܚܠܦܝܬܘܢ ܠܗ متر على second. ܐܢ ܗܘܐ ܠܝ كيلومتر على ܫܥܬܐ، ܕܐܟܝ ܡܫܚܠܦܝܬܘܢ ܠܗ متر على second؟ كيلومتر ܝܠܗ 1000 ܡܬܪ̈ܐ. ܝܥܢܝ 1000 ܡܬܪ ܟܠ كيلومتر. ܟܠ كيلومتر ܝܠܗ 1000 ܡܬܪ. ܬܘܢ ܥܘܦܦܐ ܕܐܠܦܐ متر على كيلومتر، ܓܕܡܐ كيلومتر ܡܢ كيلومتر. ܫܥܬܐ ܝܠܗ 3600 second. 3600 second ܝܠܗ. ܐܦ ܐܝ ܫܥܬܐ ܓܕܡܐ ܡܢ ܫܥܬܐ ܩܕ ܦܝܫܐ ܠܝ second. ܒܬܪ ܦܪܩܝܢ ܫܘܚܠܦܬܐ ܕܚܕܝܘܬܐ، ܕܐܡܪܝ ܐܢܢܩܝܬܐ ܝܠܗ ܫܘܚܠܦܬܐ ܕܚܕܝܘܬܐ، ܡܨܝܢ ܕܪܝܢ ܠܐܘܐ قانون، ܡܦܠܚܝܢ ܐܘܐ قانون ܩܡ ܦܠܛܝܢ ܟܘܝܠܐ delta X. ܐܢ ܗܘܐ ܠܝ ܟܠ ܡܢ VF ܘVI ܘA. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ ܘܗܘܝܬܘܢ ܒܣܝܡ̈ܐ ܪܒܐ.